ဆရာကြီးမင်းတိန်ခါရဲ့မင်းကပါအကျဉ်းသားဤစာအုပ်ကိုဖတ်ရှုခွင့်ပြုပါရန်ဆရာကြီးနှင့်သက်ဆိုင်သူများအားလုံးထံမှခွင့်တောင်းလိုက်ပါရရှင်။အပိုင်း၅ကျံပင်သင်နှင့်တံမူးလေးသည်အုံပင်အောက်စီသို့ရောက်နေကြပြီဖြစ်၏။ကျံပင်သင်ကတံမူးလေး၏လယ်တိုင်းကိုသူ၏လက်မောင်းသွဲသွဲကလေးနှစ်ဖက်ဖြင့်ဤလေးကိုထားလေသည်။ကျံပင်သင်၏ခါသေးသေးလေးအားတံမူးလေးကလက်နှစ်ဖက်ဖြင့်ဆုပ်ကင်ထား၏။ညာကြီးအချိန်မတော်သူတစ်ပါးအိမ်ကိုသွားလည်နေရသလားမဲမဲဟုမေးလိုက်လေသည်။တူးနဲ့တူကျင်းလင်းမရတာမဖြစ်သေးဘူးစပြီးချုပ်ချယ်နေပြီလား။ခြားစီကိုသွားတာမဟုတ်ပါဘူး။ဟိုဘက်တရင်ကျော်ကလူပါကြီးစီသွားတာပါဟုပြောလိုက်ရာတံမူးလေးက"ကျမဖက်လူပါကြီးလား"ဟုပြန်၍မေးလိုက်လေသည်။ဟုတ်တယ်ကျမဖက်လူပါကြီးစီသွားတာဟုကျံပင်သင်ကပြန်၍ပြောလိုက်လေသည်။အဲ့ဒီလူကြီးကတိတ်ပြီးဆိုတာမောင်တို့ဘရင်မကောင်းချောင်းကိုလည်းပြောလာပြောရဲ့မောင်တို့သူဝနာဘုံမိတက်ရဲ့မကောင်းချောင်းကိုလည်းပြောလာပြောရဲ့မောင်တို့တက်ကသူ့ကိုဖမ်းရတာဘယ်နှခါရှိပြီလဲအဲ့လိုဖမ်းပြီးသူ့ကိုနဲနဲပါပါနှိပ်ကွလိုက်ရင်တော့ညင်သွားပြန်ရောမိသလောက်ရှိရင်ထပြီးလုပ်ပြန်တာပဲဒါကြောင့်သူ့ကိုမျက်ခြေမပြတ်စောင့်ကြည့်ဖို့ဆိုမောင်တို့စီကလူတယောက်တတ်တတ်ထားပြရတယ်အဲ့ဒီလူကိုလည်း तू ကသိတယ်နေတိုင်းအဲ့ဒီလူကို तू ကဘာတွေပြောမှမသိပါဘူးမောင်တို့လူကသူ့ပဲလုံးလုံးပါသွားလို့အဲ့ဒီလူကိုအရာကနှုတ်ပြီးပြောင်းပြရတယ်တော်တော်ကိုမကောင်းတဲ့လူကြီးပဲဟုတ်တံမူးလေးကပြောလိုက်လေသည်ထိုအခါကျံပင်သင်ကထိမ့်ထိမ့်သားနေတဲ့လနဲ့ကြည်နူးစရာကောင်းတဲ့ညောင်းနှမျောကိုကောင်းပါတယ်ဘာမဟုတ်ညာမဟုတ်နဲ့အဲ့ဒီကျမဖက်စားတဲ့လူပါကြီးအတွက်ကျွန်တော်မတို့ချစ်သူနတ်ဘုံလေးကပျောက်ဆုံးသွားပါဦးမယ်ဟုပြောလိုက်လေသည်ထို့နောက်သူ၏စကားကိုသူ့ဖာသာသဘောကျစွာဖြင့်တခိခိရှင်းနေလေ၏တံမူးလေးကလည်းကျံပင်သင်၏နဘူးဆန်စလေးများကိုလက်ကလေးဖြင့်အသာအရာပုတ်သက်ပေးနေလေသည်ကျံပင်သင်သည်တခိခိရည်နေလေသည်သူ၏မျက်လုံးများတွင်တော့မြည်ရင်များဆိုနေလေသည်သူမသည်ရည်နေ၏သို့မဟုတ်ငိုနေ၏တံမူးလေးကကျံပင်သင်၏မျက်နှာကိုကုန်ကြည့်လိုက်ကျံပင်သင်၏မျက်လုံးအိမ်မှတောင့်ကန်နေသောမြည်ရည်စာတို့ကိုတွေ့၏ထို့ကြောင့်တံမူးကလေး၏စိတ်သည်ပြာရာခတ်သွားလေတော့သည်တုန်လှုပ်သွား၏စောက်တရားမရဖြစ်သွား၏ဒီမောင်တန်နေချစ်မမင်းဘောက်မဲကြောင့်ငိုနေရတာတော့ငိုစရာပစားချောင်းရှိလို့လဲဟုမချီတင်ခဲလေတန်ဖြင့်မေးလိုက်လေသည်ကျံပင်တင်သည်မျက်နှာကိုလှက်ပြစ်လိုက်မျက်လွာကိုချပြစ်လိုက်တံမူးကလေး၏အင်ခွင်မှယုံထွက်ရန်အနှဲငယ်ကြိုးပမ်းလိုက်သည်ရော့ရဲရဲဖြစ်နေသောခါဝတ်ကိုဖုံးလွှမ်းလိုက်သည်နှက်ခမ်းကိုတင်းတင်းဆေးလိုက်မောင်ကိုမြုံတို့လားမဲမင်းလေးမဲမင်းယုံအောင်မောင်ပစာကိုလောက်ပြရမလဲဟုတံမူးလေးကကျံပင်သင်အားမေးလိုက်လေသည်ကျံပင်သင်သည်တံမူးလေး၏မျက်နှာကိုစူးစူးရဲရဲကြည့်လိုက်သည်မျက်မှောင်ကိုချီလိုက်သည်မျက်ခုံးကိုတွန့်လိုက်ဦးခန်းကိုအသာအရာရှမ်းလိုက်လေသည်ချစ်တတ်သူရဲ့အသေးဟာမိုင်မဲလွန်းလာပါတယ်မောင်ချိန်ဒီကိုလည်းမကြည့်တတ်ဘူးချိန်ခါကိုလည်းနားမလည်ဘူးချစ်တာတစ်ခုကလွန်းရင်တခြားဘာကိုမှမသိတတ်ဘူးလမ်းပေါ်ကကကြည်တဲ့မာလေးမိကျန်ဟာသူဝနာပုံမီတံမူးလေးကိုချစ်တာကလွဲပြီးပစာကိုမှမသိပါဘူးတံမူးလေးကအာသာရမဲ့ရွှွန်ွန်ပေးနေတဲ့သူ့ရဲ့ခြေထောက်ကိုကျံပင်သင်ဆိုတဲ့ကကြည်တဲ့မာလေးရဲ့နှလုံးသားရေအိုင်မှာကြနာစေချောပြီးနောက်ဆုံးမှရေအိုင်ကိုမိလျော့သွားမှာပါခြေစည်းတဲ့ရေအိုင်ကိုတတိယတန်းတနေတဲ့လူရဲ့လို့ဘယ်မှာရှိနိုင်မှာလဲဟုကျံပင်သင်ကတူတူညင်ညင်ပြောလိုက်လေတံမူးလေးသည်ကျံပင်သင်၏နှကန်းနှလွာကိုလက်ဝါးဖြင့်ဖမ်း၍ပိတ်လိုက်လေသည်မဲမင်းကိုမောင်လာမဲ့လာရဲ့လာပြီကျော်ငါရဲ့နေမှာလူသီးနဲ့ကြာယူငင်မယ်ဟုလေးနဲ့တည်ကြည့်သောအတန်ဖြင့်ပြောလိုက်လေဟာကျံပင်သင်၏မျက်လုံးအိမ်မှမြင့်များသည်တက်သွင်သွင်စီးကြလာလေတော့သည်တံမူးလေးသည်ကျံပင်သင်၏မျက်ရည်များကိုထုတ်ပေးရင်ဘောင်မဲကြောင့်ငိုနေရတာတော့ဟုမေးလိုက်လေသည်ကျွန်တော်မရဲ့နှလုံးအိမ်ညီတန်းပါပြီတောင်းတဟာကြောင့်မြေယူဆင်းရပါတယ်မောင်ညီတန်းဆိုဒီမှာရှေးမြန်မာစကားပင်ဖြစ်ပါသည်ဆွဲလန်းခြင်းစိတ်ကက်ခြင်းခွာမရခြင်းစသောအတိတ်ပင်များရပါသည်စာရေးသူ
詹姆雷迪詹本丁古龙雷古丹帕拉伊詹本丁伊现在乱他的阿威古来片手感来的詹本丁啊詹姆雷雷古中比眼就办的都得对于就办木乃空阿虎的哎呀天没他的叫就办的你们就办心里了的头脑詹本丁爱表达伊对于那康妈冒出来的出带来的詹姆雷伊研究啊瑞克呢瑞克呢撇撇的。詹姆雷的詹姆雷的那部三杀肉骨年年的大力奶奶里的比林。他肉妹妹忙变压肉妹。胡飘来里的头前马云在夜里中南大地穿包哪里了的。詹姆雷的路来越差异。母道比呗胡飘来里的。詹姆雷的詹姆雷的啊不越拽出来的。头脑面试都大来的。比林詹姆雷的面包都拉个呢在来里头脑原来是他的在对阴阳包王里个皮月詹姆雷的来让人白白来里着的头脑面个毛里月穿大里着的詹姆雷的来让毛包王个皮来比闹来准接接把昂手感来里的头脑应该是都大比林把每年是着肉个努来里来让路努哪里詹姆雷啊娘个别别的窟窿个点别来里的比林詹姆雷比来的爸爸个爸妈来都爱来里爸妈个爸爸个心里穿越进来的比林妹妹詹姆雷明夜表现爸爸个丹巴地巴男人拿着冰箱来比呗胡飘来里的西罗个来詹姆雷啊当月拍比林米詹耶男人拿男人他的着表的目片阿片李沙巴耶胡飘来里爸妈个詹本丁啊詹姆雷也是你们要撇大人一夜记得是一首歌车的别送亚美而你看嘛丹巴地巴这哈都问那个啊比一般老詹姆去这拉奶奶美胡飘来里的头脑中啊那刚路动物大地这种的要表述进不了呗谁谁你家里着的都得那刚路一门诺一奶母詹姆地巴嘛龙眼片起来的丹巴地巴詹姆雷是记得的白天太月内里落地。这忙这忙都这忙的八刚大了八刚了。詹姆雷尼詹姆雷尼一脑月的恰大为别的。詹姆雷尼要闹着龙把手到这个二代。詹姆雷尼大爷当公妈妈内人都来把大爷来的。这都来把大爷到你个把妹个詹姆雷尼啊。妹妹詹姆雷尼你好詹姆雷格罗姆好不詹姆地方那应该拿着都为那保密詹姆雷是个谁也说我车队亚有亚美但是我没说了没没呢了也集中啊谁也呗谁也好那应该拿也送票呗而你那应该拿也送票哈但是我打完呗而你的手打完哈那应该拿也打完呗都也打完呗而你打完的阿楼你不可能要你呗把骨呗身上身上谁看上木瑞给我们身上呢那楼那记者也看上木瑞给我们身上呢看上木说的啊看看定来杀这点妹妹啊姑娘表的是个瑞哈这修的是一块高上主你呢表达撇的大丈大哈妹妹弟妹哈我也没跑步但妈弟爸这么多是有事就别人弄也差也没了有啥也没胡表来来的这就是这个嘞米詹你哭你那样也只给詹姆雷格罗撇大比而他这个撇大没有呢他个很少呢很少那个这个天然你个我果然对人比亚里面我一面吃的米詹也来唱对个他那么跑起目你都我都他说人嘛吃素然不是不看啥目素然不是不出的片路人呢不得路没看啥也不地铁不必表扬没说要家里转没看啥也不这个路你看啥钱他把我地下嘛看啥上个拉嘛家里内蒙里个这边看啥某个拉嘛对呀的某些对嘛看啥把他把我中秋的年纪大的家里嘛看啥都如也中秋的等对不嘛看啥路人呢不得路没看啥里呢出的片要家里呢不得路没看啥呢看啥没看看看得阿妈对里面呼表面里的抽卡詹姆雷啊你妈是的我个路条撇的
chào đông đông hợp vụ chào đông đông số yên nọ nhị đồ biểu đồ khen giám mu số ra mà xin nai mu lu số ra đó mau na xí đề chết đề số ra xí đề ta ya ra xí đề chào đông mà ai ra đi mà xí vụ ai đi đó ngã gã mà khen giám bà vụ lu nhị cô làm lên chân vụ ai đi đó về bà mẹ cô làm lên chân vụ đi chơi bò bì mà lên chân ngã gã ngã cô ngã mà lên chân vụ ta bên mẹ ngã này nè biểu này nát khu rồi xí đề ngã khen giám mẹ ta bên mẹ nãy anh nói trong mình ngã bê rô mà mẹ vụ ngã lùm nhiều nè ngã nãy anh nói cam sa bồ số yên à cứ ngã chủ đề ngã giáo cha tam mưu lý lệ giang ngô ngã cô ra thán nè phá vỡ nè đi chơi bò bì biểu yà yên tam ba đi ba nãy anh nói gì nè tam ba đi ba nãy anh thà đi cam sa mẹ số yên ngã lệ giang ngô là ngã phá mẹ đi mà gì đó tam mưu lý của ngã chết đấy ta bên mẹ ngã nãy anh nói của ngã bò bì chết đấy hụp biểu lại à gì đó cả chạm bên thế à time phải vậy chạm bên thế ba cô sẽ mất tiền nên xong lại lấy đi chạm ba phía bên nhà phía ba bị mất tiền mình lại bên chạm bên thế này chạm mũi đầu đi đang ông lấy bao gì ai kia hà nội biểu suy chạm bên xóa phim ở trên lề nhà phim đi thang khai giá lấy đi chạm mũi đầu đi chạm bên thế phố này luôn xóa yêu yai luôn xóa mà lấy chiếc kính luôn xóa mà lấy lại yêu lấy đi thôi chạm chạm bên thế xây này ngã ha để show mẹ đi ăn hoa yến tết cao mà về ai đi lối xuống ngã rồi ai nào đem bao ha phe làm nhà biểu gia cao mày phụ đồ xây cụ nhà về mà cha khán áp bao bao là lấy đi tôi đâu sếu gì cho biết nói thay mẹ mẹ rồi tao mày mẹ mẹ rồi gì à mày cao giống gì cha áo lan chỉ để luyện thủ cha mày em mẹ má giống luyện thủ cha na cái cô ngã rồi bài nè số đó má cha chém nhà đi yên chuyện lại được bố thắc tắc cái đồ xí liệt phi đi phi à số số cái xây cụ yếm mu nhà đi lại được bố chỉ nhà áo này nếu bà quê tòa nhà xa lì rò đi. Thôi đủ, trăm mà đi bà nà ngay nò mà chì là đó, trăm mà đi bà trăm rồi sẽ chơi cho thân đồ đi lê, bè tên trẻ dưới nê lì rò đi trăm mơ. Mình đi tên tên, nhà dò luôn đi, trẻ vô yên tạ, mần nài, mần nài. Thôi nhà gà là đi trẻ nền tà nê yi, trăm bên đền đi, là tà dòng nài thả yuê, trẻ nền tà nê đó là gô, nghe mò chì xu nê lì đi. Thôi chơi nai, nếu mong nhà đi trở phải với cha sinh lại, chẳng muốn lấy đi, chồng nàng gọi du la bì lên, chẳng bên đi bắc không mong nai, loan chồng bì lại lấy đi, bì lên, chẳng bên đi bắc không nạp phải go, yu yu ya ya lấy gan lại, thôi nã, chẳng bên đi na ni đồ, cả cả trơ trơ nhẹ nhẹ cái lề phe, đi mau tận nén chim mẹ mẹ, chẳng bên đi ngà, sẽ go làm việc mò chỉ lại đi, thôi cả chẳng muốn lấy cả. Chạm bên tiếng nắp phu biển ngủ ở ta yà nán sông lại lì. Chạm bên tiếng ngà lè, mẹ lông lì mẹ gù mây thả lại lì đi. Bà giá kì lì mà lè, mà bùn tập bùn phía nè lì. Chạm mù lì gà lè, tù tù nán sâu bì nà. Bà phía lù là mẹ gì chì nì à rà đâu. Hù bèo lại lì đi. Mà ấy gì đẹp chè, xào nè bì tì tà là. Khá rai lù xô xô bè mẹ yào yên. Chạm bên tiếng nì lù phía tà là. Chẳng đủ rì nì là bì mẹ mẹ. Lù rì gà lè bèo nì chà rè. Sẽ chì phía trò mẹ. Mẹ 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 chào bà nè. Mẹ mẹ trò mạo xì rè hù. Bèo lại lì đi. Chẳng bình tình gà lè. Mẹ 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 chào bà vù. Mẹ mẹ ngà mạo trò bù bà rè hù. Bèo lại lì. Mẹ mẹ bà nè quê. Sẽ chì phía mẹ xù rà rò. Hậu chén lè hông mà bọc. Màu nô tư vân à bông mì gô đàn bà tì bà gà lù rì là bì tài chiến lè tài mà bò tà gà yê chì đè kì xà rộm hốc bà vù. Là bì tài yên lè xì tà bò yà tù rù bà gà chà sông miyà mà bò. Khèn xì tì yào thô xì tì yà lù sù thà rèm hốc là. Khèn xì gà lù tì yào chà bò sù là. Thô xì bà gà lù tì yà lọc chà sông khèn yà rà tì. Dì lào yê nì miyà rè xì bà gù đàn bà tì bà gà nô yà thà gà xin nuôi trên tập ba số yên là xin nuôi bò bao ngà rồi mao lùm nhiều mao đại bì trè cá quay ám mà bò xí cổ u gì ám mà bò mao nô tu vân ám mà lại khen xí trè luôn tin nhảy nè đại mưu chỉ rồi xí bà đấy mao nô cả chú cho làm mập bù chú cho xí cổ cứ khen ám mà bây giờ yết tv tai ám mà mồ tv tai bơi hà tv tai bơi về ai đi tv tai bơi mà bao nhiêu tai khay bù mao yên xí cả chỉ lên tạm biệt nè ai cứ chú cho xí nhiều số nó mao à trẻ cả mình bị lo tài chính tài nhà mình đã bị mẹ mà trẻ bù số ra tì trả rồi xem mình đảm bảo hụ đảm bảo lấy cả cho lại lấy đi cho cả chẳng biết nên ngã đi mẹ mà
忙碌白个，看这段龙老在石头机里，但母鸡也洗了他跑。忙转就那马赛不米的，但马蹄把别人弄来他洗毛哦。拖这段阿哥老在石母鸡也洗不了，忙你呢表奶妈妈了，呼边缘没来呀？第六洗的妹妹，都为那宝贝个臭棒没收耶。真是大家是乌鸡母老鸭来没？别大家是别大伯个干来没？但母鸡娘皮肉，但母鸡个龙老皮肉个脆肉肉个，但马鸡肉的裤子干皮那皮肉个温热来呗。都为那宝贝也不臭味个，但母鸡别大家宝贝转到温室的，大家但把地巴也带不不好温热个，但母鸡别大是嘛差来没？忙碌个爱的温热个也臭难不呗？呼，但母鸡个不要来呀，但别听啊，但母鸡面那个细细鸡来来的。也就是说这个不是能表演的这个里头的路边吗对吧不啦第四集吧没表演不说个忙碌白个相当这种妈的忙七天不离啊不如别多么嘞好这边的是一些亚国那么来呗不搬不带带带不搬带到因为妈的无意很半片但母里啊没来来的就看但母里啊第六集的妹妹忙碌是别人妈的出席过这东西的也就要嘞阿里吃东家个，你想别路口嘞？土司哥张喵喵呢？你个养老院嘞？阿里路你个老人回来呢？这大个你去这哪嘞？是大里铺，边边暖呢？比谁最强哪了啦呗？阿里干嘛比半边西段吹毛皮啊？他谁有心啦？看谁也他妈呗！呼，他屋里个飘来来的，马路斑马看谁他妈西的路，土司他妈西马跑！呼，前面那个没来嘞。是啦不妹妹的这家妹妹比较过因为阿姨的baby也卡片多拉片米片天片一片今天阿姨片比被外到店别来没说因对的面路对的面米秀做的这个呼初时过看见见新来不来但不然表你在这个里边不都如也路也对边不都如也对中呢对中面的土司刚上手印照着土地也往那头过来看看啊其他们看不看看的人啊去看呢而且看嘛照着土啊其他们看看路路是对面那边地他妈不高呢所以说哎路是的问了啦哎路问了来看着嘛把那的司刚上啊而且照着土过被他也是个准备来着啦而且嘛照着的土啊被妹妹的经济对他帮你了悠悠全全地看来着啦不他讲专辑呢这么也来阿妈照着都也路不是着不阿龙我也应阿都个老奶奶他的个是他做个的个土司哥帮帮你孙那个不的这么几的土司他妈不乖呼这么的个表来来的真平定个土司哥妈个谁准着靠也有记忆妈我吃了那么地不妈妈爸表有这帮人哪场路对比高那呗是母也要做啦这种妈的路没没大人呢爸妈没得塞妈不他们没忙啊，阿里找你表着嘞，叫他妈也拿嘛出来吧嘞，胡表个，咱们等的，这里等嘛拉到，咱屋里了忙个岁月，难想哪里着的哩，咱们等的，老天爷，咱屋里表的面，这个面个把每年是多甜的，是的人偏不来来的，把买肉个嘞，偷的人个供的面，他妈的先。但妈的把那个老爷是的那不的就别人来他甜的要。不来家里的哩，江边的哩，江埔里头看些拽着人面少女帮，看后街面住女帮路过，一头脸慢慢记得人避开的皮，把门帘洗落下来，丫头面色的人个，不愿弄也他穿，要不避开的几皮。一头脸面这月月请家娘拿给呀，江边的哩，各位爷妈也是的，请都要是开了的，这女人洗落恁江边的哩，谁来送对家里？西罗嘎江边的啊，各位亚前转一边进来的，江边的你啊，不知等的没亚的你讲，等他也呢，哎的，你个你没当务啦，伊罗个都得晓得说啦，但要是西罗没匹配乌说啦老多，你弟弟呢？胡西罗嘎表来呀，江边的啊，嘿西罗耶，哎的西个东南坡嘿，他们没哎的西你个，拉山女拉手的伊转比东亚啦嘿。转马路公路偏多啦，呼，表来来的，抽卡西罗嘞三月变不正也照呗，
ဟီရှာလေထိုးတို့ရည်ပြီးနာညီဖြစ်ကလည်းငိုအားတန်ဤအားတန်ဆိုသလိုဖြစ်တော်မယ်အရေးအကြောင်းကိုလိုယုံရတဲ့အချိန်ခါမျိုးဆိုရင်တော့ကလေးကိုညာနေလို့မဖြစ်ဘူးနော်တကားတဲ့အပြီးသိမ့်စီဖြစ်ခဲ့ရမယ်ဟုပြောလိုက်လေသည်ထိုကကြံပင်တွေကစိတ်ချပါမိတော်ရဲ့ငါလုံးရမယ်တာဝန်ဝတ်တရားတွေအတွက်ငါတာဝန်ယူပါတယ်တန်ဖတ်ဒီပါနိုင်ငံတော်နဲ့နိုင်ငံသားတွေရဲ့အကျိုးစီးပွားကလွယ်ပြီဘယ်သ
ီကဲသို့စီတော်နှင့်ကျံပင်သင်တို့နှစ်ဦးဈေး၌တွေ့ဆုံစကားပြောသည်ကိုတံမူလေးသည်သူ၏တချို့တရား၏တင်ပြချက်အရသိရှိထားပြီးဖြစ်သည်ကျံပင်သင်သည်မိမိခရီးသွားလိုရာနောက်၌တံမူလေး၏တချို့တူအစဉ်တို့လိုက်ပါလာမည်ကိုရိပ်စားမိသည်နှင့်အမျှတံမူလေးအိမ်သို့ပြန်ရောက်ခြင်းစီတော်နှင့်ဈေး၌တွေ့ခဲ့ပုံကိုပြန်ပြောပြလိုက်လေသည်တံမူကလေးကြံခန့်သာလို့မပါရဲ့လားဟုမိเจ้าကိုလည်းထဲ့သွင်းပြောဆိုလိုက်လေထို့သူပြောဆိုလိုက်ခြင်းကြောင့်တံမူကလေးအုံပြူထားသောတချို့ထံမှစီတော်နှင့်ကြံပင်သင်ဈေး၌တွေ့ဆုံကြောင်းတရင်သည်အရေးကြီးသောတရင်မဟုတ်တော့ပဲတရင်အစဉ်အတန်းနှိမ့်ချသွားလေတော့သည်အထက်ပါဖြစ်ပြက်များကိုဖြစ်ပွားပြီးများမကြာမီ၌ပင်ကြံပင်သင်သည်သမီးကလေးတူဖွားမြင်ခဲ့လေသည်ထို့သမီးကလေးကိုတံမူကလေးကသူ၏မျက်လုံးတစ်မြားချစ်ခင်တို့တူသူချစ်သူကြံပင်တင်လမ်းပေါ်၌လဲ့လဲကပြစဉ်ကတွေ့ခရသည်ကိုအဆွဲပြု၍ခရီးလမ်းဟုအဓိပ္ပာယ်ရသောပါဠိစကားလုံးအမုန်းဟု၍အမည်ပေးခဲ့လေသည်ထို့ထက်တမုကလေး၏နှလုံးသက်ပေါ်၌သူနှင့်ကြံပင်တင်တို့၏ချစ်ချင်းမြတ်သားသည်၎င်းတမိကလေးပေါ်၌ထားရှိသောမေတ္တာသည်၎င်းအတွန့်ရှိကြစီလူသောဆန္ဒလည်းရှိဟန်တူ၏တကားနောက်တစ်ပိုင်းကိုဆက်လက်တင်ဆက်မှာဖြစ်ပါရယ်ရှင်ကျေးဇူးတင်ပါရယ်ရှင်ကျမတူတာပါ